ཞི་དེང་དུས་ཀྱི་སྤྱི་ཚོགས་ནང་བཟང་སྤྱོད་གོང་འཕེལ་ཐོང་ཐབས་དང་ཕ་སྐད་ཀྱི་གན་ལ་དེ་ནོག། དེ་ནེ་ལ་དྭགས་སི་རྒན་གཞོན་དང་སློབ་ཕྲུག་ཚུ་ཚང་མ་འི་བགྲོ་གླེང་ངི་ནང་ང་ཐུགས་ཏེ་ཕན་ཐོགས་ལེན་ན་མཛད་ཞུ་དུག། ཇུ་ལེ། དེ་རིང་གནས་ཚུལ་ཀུན་དང་མཉམ་པོ་ང་རིག་འཛིན་རྣམ་རྒྱལ། སྔོན་ལ་གནས་ཚུལ་ཁག་ཆ་ཀུན། ལ་དྭགས་ཐེས་ཏེ་ཡུལ་གང་པོའི་ནང་བིག་སིད་ཀྲི་ཤི་སང་ཀལཔ་ཨ་བྷི་ཡན་མའི་ཟླའི་ཚེས་29ནེ་ཇུན་ནི་ཟླའི་ཚེས་12ཚུག་པ་ཧྲུལ་ཅེས་ཨིན་ནོག། སྒམ་ཡུལ་ཡར་རྒྱས་ལས་ཁུངས་སི་དྲུང་ཡིག་གིས་མངའ་སྡེའི་གཞུང་སྲོལ་དང་སྒམ་ཡུལ་ཡར་རྒྱས་སི་ལས་རྩིས་ཀུན་ནི་སྐོར་ལ་བསྐྱར་ཞིབ་མཛད་དེ་ནོག། སྲིད་བློན་ན་རེན་དར་མོ་དི་སྲིད་བློན་ནི་གོ་སའི་ཀ་བཞུགས་ཏེ་དེ་རིང་དང་ལོ་11པ་འཁོར་ཏེ་ནོག། ག་ས་ལྟར་གནས་ཚུལ་ཀུན་ཞིབ་གསལ་དང་མཉམ་པོ། བིག་སིད་ཀྲི་ཤི་སང་ཀལཔ་ཨ་བྷི་ཡན་མའི་ཟླའི་ཚེས་29ནེ་ཇུན་ནི་ཟླའི་ཚེས་12ཚུག་པ་ཡུལ་ལི་གཞན་ཁག་ཀུན་དང་ཙོགས་ལ་ལ་དྭགས་སི་ནང་ངའང་ཧྲུལ་ཅེས་ཨིན་ནོག། འི་ལས་འགུལ་ལི་སྐབས་ས་བད་པ་ཀུན་ལ་སོའིལ་ཧེལཐ་ཀཱར་ཌི་ཕན་ཐོགས་དང་། གཞུང་ངི་འཆར་གཞི་ཐབས་སྡིང་དངུལ་རོགས་ཨིན་ཤུ་རེནས་གོང་ལྕགས་སི་འཆར་གཞི་ས་བད་པ་ཀུན་ནི་རོགས་སི་སྐོར་ལ་ཧ་གོ་སྤེལ་ཏེ་ཕན་ཐོགས་ཀུན་ལེན་ཅེས་ལ་སྤོབས་པ་སལ་ཅེས་ཨིན་ནོག། ལས་འགུལ་བོ་ཀེ་བི་ཀེ་ཉོ་མ་ཐེས་ཏེ་གཞན་རྒྱ་གར་རི་ཀེ་བི་ཀེ་གཙོ་གནས་731དང་ཨའི་ཀར་རི་བརྟག་དཔྱད་དི་གཙོ་གནས་113། ཤིང་ཏོག་ས་ཞིང་བད་གེད་ལུག་རྒྱུད་སྤེལ་ལས་ཁུངས་དང་ཉ་སྲལ་སྐྱོང་ལས་ཁུངས་ཀུན་ནི་ཕྱོགས་ནེ་ཡང་ཧྲུལ་ཅེས་ཨིན་ནོག། ལ་དྭགས་སུ་གཞུང་མངའ་སྡེའི་སྒམ་ཡུལ་ཡར་རྒྱས་ལས་ཁག་གི་དྲུང་ཡིག་ཤ་ཤང་ཀ་ཨ་ལས་སྒམ་ཡུལ་ཡར་རྒྱས་དང་པན་ཅ་ཡ་ཏི་རཱཇ་གི་སྐོར་ལ་གྲོས་བསྡུར་མཛད་ཅེས་ལ་གླེ་རྫོང་དཔོན་ནི་ཡིག་ཚང་ངི་རྫོང་དཔོན་ནི་ཚོགས་ཁང་ངི་ནང་ང་བསྐྱར་ཞིབ་ཚོགས་པ་ཞིག་འབོད་ད་མཛད་དེ་ནོག། Mr. Jeevan Rampal. I have been tasked with studying the implementation of Pradhan Mantri Awas Yojana Gramin in both districts of Ladakh Union Territory, both Leh and Kargil. So I've come with my team and I plan to work in close coordination with the local authorities to select local surveyors and carefully do studies and surveys of the beneficiary experiences and the governance practices related to the Pradhan Mantri Awas Yojana Gramin. ལ་དྭགས་རང་སྐྱོང་ཚོགས་པ་ཀར་གིལ་ལི་ཁག་ཁུར་པ་སྡེ་དཔོན་ཀ་ཅོ་མོ་ཧམ་མད་ཧྥེ་རོ་སིས་ད་ལོ་སུ་རུ་དགའ་སྟོན་ནི་གྲ་སྒྲིག་དང་འབྲེལ་ཏེ་ཚོགས་པ་ཞིག་འབོད་ད་མཛད་དོ། ཚོགས་པའི་རིང་ལ་སུ་རུ་དགའ་སྟོན་ཚིར་ནང་བཞིན་དྲང་པོ་དང་མཉམ་པོ་གྲ་སྒྲིག་མཛད་ཅེས་ལ་གྲོས་བསྡུར་རྒྱས་པ་མཛད་དོ། འི་དུས་འཐུས་མི་ཨ་བྷི་ཇིད་སིང་ངིས་གྲ་སྒྲིག་ཀུན་དང་འབྲེལ་ཏེ་པ་ཝར་པོའིན་ཊི་པྲེ་ཛེན་ཊེ་ཤན་ཞིག་གཟིགས་ར་ཕུལ་ལ་མཛད་དེ་ནོག། འི་དུས་སྐོར་ཡང་སི་འཛིན་སྐྱོང་ངི་འི་ཐོག་ག་ད་རུང་ངང་གྲོས་བསྡུར་སྤྱི་འཐུས་ཀུན་དང་ཨག་ཏྲ་ཊིམ་དང་མཉམ་པོ་མཛད་དགོས་ཤེས་ཡོད་མཁན་ནི་སྐོར་ལའང་བཤད་ད་མཛད་དོ། འི་ཚོགས་པའི་ནང་ང་ཨེ་ཌི་ཊུ་རི་ཛམ་ཀར་གིལ་མོ་ཧམ་མད་ཨ་ལི་ཏག་ཐེས་ཏེ་གཞན་འབྲེལ་ཡོད་དཔོན་པོ་ཀུན་ནིས་ཁག་ལེན་ན་མཛད་དེ་ནོག། གཡག་སྲལ་སྐྱོང་ཀུན་ཚན་རིག་སི་ལྡན་ནི་ཀ་མཛད་ཅེས་ལ་ཐབས་ཀུན་ནི་སྐོར་ལ་ནུབ་རེ་བདེ་སྐྱིད་དི་གཡག་བྲི་ཌིང་ཕཱམ་མི་ཀ་ ICAR-National Regional Centre on Yak ཨ་རུ་ན་ཅལ་པར་དེཤ་དང་གླེ་རྫོང་ངི་དུད་འགྲོ་རྒྱུད་སྤེལ་ལས་ཁུངས་གཉིས་ཀའི་ཟུང་འབྲེལ་ལ་ཧ་གོ་བཏང་ཅེས་སི་སྒྲིག་རིམ་ཞིག་གྲ་སྒྲིག་མཛད་དེ་ནོག། འི་དུས་གཡག་སྲལ་སྐྱོང་མཛད་མཁན་མི་ཟླ་122ལ་ཧ་གོ་སྤེལ་དུས་གཡག་སྲལ་སྐྱོང་ངི་སྐོར་དང་བཟོ་ཐབས་བརྒྱུད་དེ་ཡོང་སྒོ་སྤེལ་ཅེས་དང་ཁམས་བདེ་ལྟ་རྟོག་ཀུན་ནི་སྐོར་ལ་བཤད་ད་མཛད་དེ་ནོག། རྟིང་མཇུག་པའི་ཀ་གཡག་སྲལ་སྐྱོང་མཛད་མཁན་ཀུན་ལ་ཕྱག་གམ་བུཊ་ཉི་མའི་ཤུགས་སི་འོད་ཏར་པོ་ལིན་ཤེས་སྨན་དང་ཁག་ཅན་སྨན་ཀུན་བགོས་ཏེ་སལ་ལ་མཛད་དེ་ནོག། ཀར་གིལ་ལི་ཇ་མ་ཏུ་ཨུ་ལི་མ་ཨིས་ན་ཨ་ཤ་རི་ཡ་ཀར་གིལ་ལི་ཕྱོགས་ནེ་འབུམ་གཅིག་གི་ལག་ཚུགས་བཙུགས་ཅེས་སི་ལས་འགུལ་ལི་ཁག་གི་ནང་ང་ཟངས་དཀར་སབ་ཌི་བི་ཇན་ནི་ནང་ང་འི་ལས་འགུལ་བོ་ཧྲུལ་ཏེ་ནོག། སྒོ་ལྕང་ལག་ཚུགས་བཙུགས་ཅེས་སི་ལས་འགུལ་ལི་ནང་ང་ཌིག་རི་ཀོ་ལེཇ་ཟངས་དཀར་གཞུང་ངི་ཡིག་ཚང་དང་ཀེ་བི་ཀེ་གཙོ་གནས་ཀུན་ནི་ནང་ང་བསྡོམས་ལག་ཚུགས་ 3000བཙུགས་ག་མཛད་དེ་ནོག། वो इशू सिर्फ और सिर्फ हमारे माहौल के लिए ही नहीं, बल्कि जो इनिशिएटिव है वो ये दर्शाते हैं कि हम अपने ज़मीन से कितना मोहब्बत करते हैं। इस इनिशिएटिव के बारे में जानकारी हमें मिला। अल हिमालय के माध्यम से आप लोगों ने एक रिसर्च इंस्टीट्यूट आप लोगों ने इसी मकसद के लिए आप लोगों ने वो किया है। तो आज ज़ांस्कर, फिर मैंने ये सोचा कि यार, इस्लामिया स्कूल का कंट्रीब्यूशन जो है ना, करगिल में अनगिनत है। अल्हम्दुलिल्लाह, हम खुदा को शुक्र करते हैं, हम पहले साल में अभी तक 1,24,000 से ज्यादा दरख्त उगाने में कामयाब हैं। इस मिशन को ज़ंस्कार में भी कामयाब बनाने के लिए ज़ंस्कार बुद्धिस्ट एसोसिएशन और अंजुमन मोमिनुल इस्लाम ज़ंस्कार और पूरे अवाम की तआवुन की अशद ज़रूरत है। तो मैं ज़ंस्कार के अवाम की ओर से शुक्रिया अदा करना चाहूँगा, क्योंकि ये एक प्लांटेशन ड्राइव ही नहीं है, ये एक कम्युनल हारमोनी और म्यूचुअल ब्रदरहुड को आगे बढ़ाने का एक ज़रिया है। इसके माध्यम से आज इस्लामिया स्कूल का प्रेजेंस ज़ंस्कार जैसे इस दूर दराज इलाका में हुआ है और इन्होंने करगिल की overall social development में जो कंट्रीब्यूशन किया है, उनका भी हमने यहाँ पे आज जिक्र किया। तो प्लांटेशन ड्राइव कर ज़ंस्कार से ओवरऑल करगिल डिस्ट्रिक्ट में अगर देखा जाए, सबसे ज़्यादा ज़रूरत जो है ना, वो ज़ंस्कार की इस वादियों में है। हमारे यहाँ पे ज़रख़ेज़ ज़मीन है, पानी है और प्लांटेशन का उतना वो नहीं था। तो आप सब जानते हैं कि दलाई लामा जी का तीन मिशन है लाइफ में। एक है कम्युनल हारमोनी को आगे लेना और उसका एक पार्ट जो है ना, वो गो ग्रीन, गो प्लांटेशन, जो प्लांटेशन ड्राइव है। उन्होंने भी यहाँ पे ज़ंस्कार में काफ़ी contribution his holiness के इंस्टीट्यूशन से यहाँ पे हुआ है। ཨི་གུ་སེར་ན་སི་སྤྱི་འཐུས་བསོད་ནམས་ཐར་རྡོ་དང་རྒྱ་སྒམ་ཡུལ་ཡོན་ཏན་ཚོགས་པའི་ཁྲི་པ་འཕྲིན་ལས་འགྱུར་མེད་གཉིས་ཀོ་སློབ་གྲྭའི་ཡོན་ཏན་ནི་སྐོར་རི་དྲུང་ཡིག་བ་ནུ་པར་བ། ངེས་སྟོན་པ་ཚེ་རིང་དཔལ་ལྡན་དང་ཡོན་ཏན་ལས་ཁུངས་སི་དཔོན་པོ་ཆེན་མོ་གུན་དང་ཐུག་སྟེ་དགེ་རྒན་ནི་སྤོབས་ལེན་ནི་སྐོར་ལ་ཤད་ད་མཛད་དེན་ཞིག། མ་སྟར་དང་དགེ་རྒན་གུན་ནི་སྤོབས་ལེན་ལ་བསྐྱར་ཞིབ་མཛད་ཅེས་ལ་ཞུ་བ་ཕུལ་ལ་མཛད་ཏོག། ཀར་གིལ་དམག་འཐབ་སི་ཨོ་པ་རེ་ཤན་ས་ཕེད་ས་གར་དེ་རིང་ཞག་ག་ཕྱི་ལོ་1999འི་ལོའི་ནང་ང་རྒྱ་གར་རི་རླུང་དམག་གིས་འགོ་འཛུགས་མཛད་དེ་ནོག། འི་བོ་ཕྱི་ལོ་1971འི་སྟིང་ནེ་གོ་མ་རང་ཁ་ཆུལ་ལི་ནང་ང་རླུང་དམག་གི་ཤུགས་བཀོལ་ཏེ་ཨིན་པིན། འི་ཀ་ནེ་ས་ཆ་མཐོན་པོའི་ཀ་རྒྱ་གར་རི་རླུང་དམག་གི་ཕྱོགས་ནེ་ཤུགས་བསྟན་ན་མཛད་ཅེས་འགོ་འཛུགས་སོང་སྟེ་ནོག། Himalayan Brown Bear Conservation Project འི་ལས་འགུལ་ལི་ནང་ལོགས་ཀ་རིའི་སེམས་ཅན་དང་མི་གུན་ནི་བར་ལ་འབྲེལ་མང་ང་བརྟན་པོ་ཅོ་ཅེས་སི་དམིགས་ཡུལ་དང་མཉམ་པོ་པན་དྲ་སི་ཨ་ཟུ་རི་སྒམ་ཡུལ་པ་གུན་ལ་རིའི་སེམས་ཅན་གུན་ནི་ཀ་ནེ་དུད་འགྲོ་གུན་སྐྱོབ་ཅེས་སི་རོགས་སལ་ཏེ་ནོག། འི་སྒོས་ཏེ་ཏང་ཅེས་སི་སྒྲིག་རིམ་མི་ནང་ང་དྲ་སར་ན་སི་སྤྱི་འཐུས་ཨབ་དུལ་ས་མད་དང་ཐུགས་ས་མཛད་དེ་ནོག། འི་དུས་གསུང་བཤད་སལ་ལ་མཛད་དེ་ཞིག WWF ཨིན་ཌི་ཡ་དང་རིའི་སེམས་ཅན་ལས་ཁུངས་གཉིས་ཀ་འི་ཙོགས་སི་ལས་སི་སྲུལ་ཅེས་པ་བསྟོད་ད་མཛད་ཏོག། ལ་དྭགས་སི་མེམ་བར་པར་ལི་མེན་ཊ་ཟུར་པ་འཇམ་དབྱངས་ཚེ་རིང་རྣམ་རྒྱལ་ལི་དབུ་ཁྲིད་དི་ནང་ང་ Ex-Servicemen Medium Bus Operator Cooperative Limited འི་ཐུས་སྡེ་ཞིག General Officer Commanding 14 Corps Lieutenant General Hitesh Bhalla དང་ཐུག་སྟེ་དམག་མི་ཟུར་པ་གུན་ནི་མོ་ཊོར་འཁོར་ལོའི་སྐྱེལ་འདྲེན་ནི་ཞབས་ཏོག་སལ་ལིན་ཡོད་མཁན་གུན་ལ་རོགས་མཛད་ཅེས་ལ་ཞུ་བ་ཕུལ་ལ་མཛད་ཏོག། ཐུས་སྡེས་ཁོང་རང་ངི་ཞུ་ཤོག་གི་ནང་ང་སིཊ་26ཅན་ནི་བཱས་གུན་ཁག་ཅན་ཅོས་ཏེ་དམག་མི་སྐྱེལ་འདྲེན་ནི་ཕི་ཡ་ཀོ་ཨོ་པ་རེ་ཊིབ་ཀ་ནེ་ནན་ཅེས་ལ་ཞུ་བ་ཕུལ་ལ་མཛད་ཏོག། ཨིན་ན་དུས་ལ་ཁོང་གུན་ནི་ཇི་ཨོ་སི་ཡ་དམག་མི་ཟུར་པ་གུན་ནི་སྐྱེལ་འདྲེན་ནི་ཞབས་ཏོག་སི་ཕི་ཡ་བཱས་150ནེ་60་ཚུགས་པ་ཡོད་མཁན་གུན་བརྒྱུད་དེ་ལ་དྭགས་སི་ཕྱོགས་གང་སོང་ངི་ནང་ང་དམག་མི་སྐྱེལ་འདྲེན་མཛད་དེ་ཡོངས་ཏེ་ཨིན་མཁན་ནི་སྐོར་ལ་ཤད་ད་མཛད་ཏོག། ཡང་ཨིན་ནའང་ངེས་ཐུབ་པའི་དུས་གུན་ནི་ནང་ང་དམག་མི་ཕྱོགས་ནེ་འི་བཱས་གུན་བཀོལ་ཅེས་ཉུང་ཆ་མཁན་པའི་ཀ་སྐྱོ་མོ་མངོན་ཅུག་ག་མཛད་ཏོག། ཐུས་སྡེས་དེ་མན་པ་ལ་དྭགས་སི་ནང་ང་ལ་དྭགས་སི་སྐྱེལ་འདྲེན་ནི་མོ་ཊོར་འཁོར་ལོ་ཚང་མའི་ཕི་ཡ་རོགས་མཛད་ཅེས་ལའང་ཞུ་བ་ཕུལ་ལ་མཛད་ཏོག། འི་དུས་ཁོང་གུན་ནི་རྒྱ་གར་རི་དམག་མི་དང་དམིགས་བསལ་ལི་14 Corps སི་ཨོ་པ་རེ་ཤན་སིན་དུར་དྲང་པོ་དང་མཉམ་པོ་སྲུལ་ཅེས་པ་བསྟོད་ད་མཛད་ཏོག། འི་ཐུས་སྡེ་ཁྲོ་ཨེགས་སར་ཝིས་མེན་ལིག་གི་ཁྲི་པ་བསོད་ནམས་མུ་རུབ། ཀོ་ཨོ་པ་རེ་ཊིབ་ཁྲི་པ་ཚེ་རིང་དཔལ་འབྱོར་དང་དྲུང་སྤྱི་རིག་འཛིན་དབང་མོ་གུན་བཞུགས་ཏེ་ཡོད་པིན་ཞུ་རུག། སྟིང་ནེ་ལེབ་ཊེ་ནེན་ཊ་ཇེ་ནེ་རལ་བྷ་ལས་ཐུས་སྡེ་ཡ་དཀའ་ལས་དོན་རྩ་གུན་ནི་སེལ་ཐབས་ས་ཕིང་ཅེས་ཡང་བློ་ཁེལ་སལ་ལ་མཛད་ཏོག། ནུབ་རའི་འགོ་པའི་ཐུས་སྡེ་ཞིག་ཁམས་བདེ་ངེས་སྟོན་པ་དང་ཐུག་ག་མཛད་དེ་དིས་ཀིད་དི་སབ་ཌིས་ཊིག་ཧོས་པི་ཊལ་ལི་ནང་ང་སར་ཇན་ནི་ཌོག་ཊར་དག་ས་སྤོས་ཏེ་སྐྱོད་མཁན་བོ་གཞན་ཡང་སོ་མ་ཞིག་སྐྱོད་སྐྱོད་བཙུགས་པ་ཁོང་རང་བོར་ཅེས་ལ་ཞུ་བ་ཕུལ་ལ་མཛད་ཏོག། པ་ན་མ་ཡི་གི་འགོ་པ་དང་ཅམ་ཤན་ཅ་ར་སི་འགོ་པ་ཚེ་རིང་འབྱོར་རྒྱས་གཉིས་ཀས་ཁམས་བདེ་ངེས་སྟོན་པ་པ་ན་མ་ཡི་གི་ཁམས་བདེ་གཙོ་གནས་སི་ཀ་ཌེན་ཊལ་ཨ་སིས་ཊེན་ཊ་ཞིག་སྐོ་ཅེས་ལ་ཞུ་བ་ཕུལ་ལ་མཛད་ཏོག། ཟངས་དཀར་རི་ནང་ང་ལོ་ཚད་དར་མ་གུན་ལ་Adolescent Reproductive and Sexual Health STI Prevention དང་སེམས་ཁམས་དང་གཟུགས་ཁམས་བདེ་མོ་དང་གཙང་མ་བོར་ཅེས་སི་སྐོར་ལ་ཆོས་སྐུལ་ཚོགས་པ་ཟངས་དཀར་དང་ཁམས་བདེ་ལས་ཁུངས་སི་ངེས་སྟོན་པའི་ཡིག་ཚང་བད་ལབ་ཕའུན་ཌེ་ཤན་ཚང་ཀའི་ཟུང་འབྲེལ་ལ་མ་ཡི་ཟླའི་ཚེས་19ནེ་24་ཚུགས་པ་ཧ་གོ་ཏང་ཅེས་སི་སྒྲིག་རིམ་ཞིག་གྲ་སྒྲིག་མཛད་དེ་ནོག། རྟིང་མཇུག་གི་སྒྲིག་རིམ་མི་ཞག་ག་པ་དུམ་མི་ནང་ང་གྲ་སྒྲིག་མཛད་དེ་ སློབ་གྲྭ་སོ་སོའི་སློབ་ཕྲུག་གུན་ནི་ཐུགས་ཁག་ལེན་ན་མཛད་དེ་ནོག། ཡེ་ཏུ་ཟངས་དཀར་ནང་ཚོགས་སི་ཁྲི་པ་པ་སངས་ལྷ་དབང་སྐུ་མགྲོན་གཙོས་ཚུལ་ལ་ཐུགས་ས་མཛད་དེ་ནོག། ཡེ་ཏུ་SNM་སྨན་ཁང་ICTC་ཀའུན་སེ་ལར་བསྟན་འཛིན་སྒྲོལ་མས་ཕྲུ་གུ་དར་མའི་ཁམས་བདེའི་སྐོར་ལ་ཤད་ད་མཛད་དེ་ནོག། རྡ་ར་སི་ནང་ང་རྫོང་ཁག་ཨིལ་ཏ་ནི་སློབ་གྲྭ་ཁང་སོ་སོའི་བར་ལ་རྩལ་ཡང་སི་འགྲན་བསྡུར་ཞིག་གྲ་སྒྲིག་མཛད་དེ་ནོག། རྩལ་ཡང་སི་འགྲན་བསྡུར་རི་ནང་ང་བུ་ཚ་གུན་ནི་བར་ལ་ཝོ་ལི་བོལ། བུ་མོ་གུན་ནི་བར་ལ་ཧེན་བོལ་ལི་འགྲན་བསྡུར་སོང་སྟེ་ནོག། འགྲན་བསྡུར་གུན་དགུང་ལོ་19་དང་17་ནི་བར་ལ་ཆ་ཁན་ནི་ནང་ང་བསྡོམས་སློབ་ཕྲུག་162་སི་ཐུགས་ཁག་ལེན་ན་མཛད་དེ་ནོག། 2024་ལོའི་དེ་རིང་ཞག་ག་སྲིད་བློན་ན་རེན་དར་མོ་དིས་རྒྱ་གར་རི་སྲིད་བློན་ནི་ཚུལ་ལ་དབུ་ན་བསྣམས་ས་མཛད་དེ་ཨིན་པིན། ཡང་དེ་རིང་ན་སྲིད་བློན་མོ་དི་སྲིད་བློན་མཛད་དེ་ལོ་11་པ་དྲན་དྲ་སོང་སྟེ་ནོག། आज 26 मई का दिन है। साल 2014 में आज के ही दिन पहली बार मैंने प्रधानमंत्री के तौर पर शपथ ली थी। गुजरात के आप सभी के लोगों ने मुझे भरपूर आशीर्वाद दिया और बाद में देश के कोटि-कोटि जनों ने भी मुझे आशीर्वाद देने में कोई कमी नहीं रखी। आपके इस आशीर्वाद की शक्ति से मैं दिन रात देशवासियों की सेवा में जुटा रहा। སྲིད་བློན་ན་རེན་དར་མོ་དིས་ཟླཝ་འདིའི་ནང་ང་པེ་ནེ་བྱེ་བ་སྟོང་མང་པོ་ཞིག་གི་ཡར་རྒྱས་སི་འཆར་གཞི་དམངས་བརྡ་དང་འགོ་འཛུགས་རྟེན་འབྲེལ་མཛད་དེ་ནོག། དེ་ནང་ནས་ཁག་ཅན་ཞིག་ཨི་ལེག་ཊྲིག་ལོ་ཀོ་མོ་ཊིབ་ཕེག་ཊྲི་ཐེས་ཏེ་ནོག། སྲིད་བློན་ནི་གསུང་བཤད་སལ་ལ་མཛད་དེ་ཞིག་གུ་ཇུ་རཱཏ་དི་ནང་ང་རེལ་ཝེ་ནེཊ་ཝརཀ་ཚང་མ་གློག་ཤུགས་སི་ཀ་གྲུབ་སྟེ་ནོག་མོལ་ལ་མཛད། यहाँ हजारों करोड़ रुपए की परियोजनाओं का शिलान्यास और लोकार्पण हुआ है। इसमें सबसे शानदार दाहोद के electric locomotive factory है। 3 साल पहले मैं इसका शिलान्यास करने आया था और कुछ लोगों को तो आदत हो गई है कुछ भी गालियां देने की। वो कहते थे, चुनाव आया तो मोदी जी ने फैक्ट्री का शिलान्यास किया, कुछ बनने वाला नहीं है, ऐसा कहते थे। आज 3 साल के बाद हम सब देख रहे हैं, अब इस फैक्ट्री में पहला इलेक्ट्रिक लोकोमोटिव बनकर तैयार हो गया है। और थोड़ी देर पहले उसको मैंने हरी झंडी दिखाई है। སྲིད་བློན་ན་རེན་དྲ་མོ་དི་ཝ་ཌོ་ར་རི་ནང་ང་རོཌ་ཤོའི་ཕི་ཡ་ལེབ་བ་ཅིག་དགའ་བསུ་ཟབ་རྒྱས་ཞུ་བ་མཛད་དེ་ནོག། ཀར་ནེལ་སོ་ཕི་ཡ་ཀོ་རེ་ཤི་ནང་མི་གུན་ནང་དགའ་བསུ་ཞུ་ཁན་ནི་ཁྲོད་ཨ་ཐེས་ཏེ་རྒྱ་གར་ཐུས་ཏེ་རྒྱ་གར་ཨོ་པ་རེ་ཤན་སིན་དུར་རི་ནང་ང་ཁྲངས་པོ་ལུས་ཁན་བོ་རྩི་ཡ་མཛད་དེ་ནོག། हुए प्रधानमंत्री नरेंद्र मोदी, जिन पर पुष्प वर्षा की गई इस दौरान, और साथ ही साथ भारत माता की जय उद्घोष जो है वो यहाँ नजर आए। खास बात ये, ना सिर्फ यहाँ के जो स्थानीय लोग हैं बल्कि जो अफ्रीकी छात्र हैं वो भी प्रधानमंत्री नरेंद्र मोदी का स्वागत करने के लिए यहाँ पहुंचे। इन तस्वीरों में भी आपने देखा किस तरीके से सभी का अभिवादन स्वीकार करते हुए प्रधानमंत्री नरेंद्र मोदी, सिंदूर सम्मान यात्रा इसको नाम दिया गया और खासतौर से मातृशक्ति जो है वो प्रधानमंत्री का यहाँ ཏེ་མཇུག་པའི་ཀ་གནས་ཚུལ་ཁག་ཅིག་གུན་ཡང་ལན་ཅིག། ལ་དྭགས་ཐེས་ཏེ་ཡུལ་གང་པོའི་ནང་བིག་སིད་ཀྲི་ཤི་སངྐལཔ་ཨ་བྷི་ཡན་མའི་ཟླའི་ཚེས་29་ནེ་ཇུན་ནི་ཚེས་12་ཚུག་པ་སྲུལ་ཅེས་ཨིན་ནོག། སྒམ་ཡུལ་ཡར་རྒྱས་ལས་ཁུངས་སི་དྲུང་ཡིག་གིས་མངའ་སྡེ་གཞུང་སྲོལ་དང་སྒམ་ཡུལ་ཡར་རྒྱས་སི་ལས་ཚིར་གུན་ནི་སྐྱ་ཞིབ་མཛད་དེ་ནོག། སྲིད་བློན་ན་རེན་དར་མོ་དིས་སྲིད་བློན་ནི་གོ་སའི་ཀ་བཞུགས་ཏེ་དེ་རིང་དང་ལོ་11་པ་འཁོར་ཏེ་ནོག། ཨིན་ནའོ་དང་ཉམ་པོ་དེ་རིང་གནས་ཚུལ་བོ་ཐོན། ང་དགོངས་པ་སལ་ལ་མཛད། ཇུ་ལེ།